ວັນນີ້ເວລາ 9 ນາລິກາ ນະ ອາຄານຮ່ວມໃຈ ໂຮງຮຽນ JC ບ້ານຫີນແປງ ນາຍເທບພະລິດ ປະທຸມສອນ ປະທານຄະນະກຳມະການຖານຸສຶກສາຂັ້ນພື້ນຖານຂອງໂຮງຮຽນ ໄດ້ເປັນປະທານໃນພິທີເປີດການຝຶກອົບຮົມການປະຖົມພະຍາບານການດັບເພີງເບື້ອງຕົ້ນ ແລະ ການອົບພະຍົບໜີໄຟ. ນາງນຸດຈະລາ ວັດທະນະ ຜູ້ຮັບຜິດຊອບໂຄງການ ໄດ້ກ່າວລາຍງານເຖິງວັດຖຸປະສົງສາມປະການຂອງການຝຶກອົບຮົມຄັ້ງນີ້ ໄດ້ແກ່ ໜຶ່ງ ເພື່ອສົ່ງເສີມການຮຽນຮູ້ການປະຖົມພະຍາບານການດັບເພີງເບື້ອງຕົ້ນ ແລະ ການອົບພະຍົບໜີໄຟ ໃຫ້ແກ່ນັກຮຽນ, ຄະນະຄູ, ບຸກຄະລາກອນ ແລະ ຜູ້ເຂົ້າຮັບການຝຶກອົບຮົມ. ສອງ ເພື່ອສ້າງຄວາມຕະໜັກຮູ້ ແລະ ຄວາມໄມ່ປະໝາດໃນການດູແລອາຄານສະຖານທີ່ ແລະ ສາມ ເພື່ອສ້າງພາຄີເຄືອຂ່າຍຄວາມຮ່ວມມືໃນການປ້ອງກັນ, ດູແລ ແລະ ລະງັບເຫດເມື່ອເກີດເຫດເພີງໄໝ້ ໂດຍໄດ້ຮັບການສະໜັບສະໜູນວິທະຍາກອນຈາກອົງການບໍລິຫານສ່ວນຕຳບົນໜອງກຸງສີ, ເທດສະບານຕຳບົນໂພສີສຳຣານ ອຳເພີໂນນສະອາດ ແລະ ນອກຈາກນີ້ຍັງໄດ້ຮັບຄວາມອະນຸເຄາະຈາກນາງຈຸໄລວັນ ພູນສາທອນກຸນ ນາຍົກເທດສະມົນຕີເທດສະບານຕຳບົນບ້ານຕາດ ໃຫ້ການສະໜັບສະໜູນລົດດັບເພີງ, ລົດພະຍາບານສຸກເສີນ ແລະ ເຈົ້າໜ້າທີ່ຮ່ວມຝຶກອົບຮົມໃນຄັ້ງນີ້. ຊຶ່ງໃນຄັ້ງນີ້ມີຜູ້ເຂົ້າຮັບການອົບຮົມໄດ້ແກ່ ນັກຮຽນ, ຄະນະຄູ, ບຸກຄະລາກອນ, ຄະນະກຳມະການຖານຸສຶກສາ ແລະ ຜູ້ປົກຄອງນັກຮຽນຈຳນວນ 110 ຄົນ. ການດຳເນີນການເປັນໄປດ້ວຍຄວາມຮຽບຮ້ອຍ ແລະ ບັນລຸວັດຖຸປະສົງທຸກປະການ. ໂຮງຮຽນ JC ບ້ານຫີນແປງ ຂໍຂອບຄຸນ ອົງການບໍລິຫານສ່ວນຕຳບົນໜອງກຸງສີ, ເທດສະບານຕຳບົນໂພສີສຳຣານ, ເທດສະບານຕຳບົນບ້ານຕາດ, ຄະນະກຳມະການຖານຸສຶກສາ, ຜູ້ປົກຄອງນັກຮຽນ ແລະ ຜູ້ມີສ່ວນກ່ຽວຂ້ອງທຸກທ່ານເປັນຢ່າງສູງ ມາ ນະ ໂອກາດນີ້. ຍອດຢ້ຽມມາກຄ່ະ.